ຈັດການເຈົ້າຂອງຫັ້ນນະ. ພາວະນາຈັ່ງໃດມັນຈັ່ງບໍ່ເປັນ? ເຮັດຈັ່ງໃດຈິດຈັ່ງບໍ່ສະຫງົບ? ເຮັດມາຈັກປີແລ້ວ? ວ່າຈັ່ງໄລ່ເບິ່ງດູ ບວກລົບຄູນຫານເບິ່ງ. ປີແລ້ວປີເລົ່າກໍສ່ຳເກົ່າ ສ່ຳເກົ່າ. ມັນເປັນຫຍັງຄືສ່ຳເກົ່າ? ເປັນຫຍັງເຂົາພັດທະນາບໍ່ໄດ້ຈິດ? ສາມະເນນອີ່ຫຍັງ ລູກສິດພະສາລີບຸດ ເພິ່ນຖືບາດກັບຜ້າຈີວອນ ຕາມຫຼັງອຸປັດຊາເພິ່ນ. ໄປເຫັນຄົນກຳລັງໄຖນ້ຳເຂົ້ານາ ກໍຖາມອຸປັດຊາວ່າ ເຂົາເຮັດຫຍັງ? ຊາວນາກຳລັງໄຖນ້ຳເຂົ້ານາ. ນ້ຳມັນມີຊີວິດບໍ່? ບໍ່ມີ. ນ້ຳບໍ່ມີຈິດ ບໍ່ມີຈິດ ບໍ່ມີວິນຍານ ບໍ່ມີຊີວິດ. ນ້ຳບໍ່ມີຈິດ ບໍ່ມີວິນຍານ ເຂົາຄືບັງຄັບໄດ້ ເຂົາຄືຈັ່ງເຮັດໃຫ້ມັນໄປໄດ້. ເຮົາມີຈິດ ເຮົາເປັນຫຍັງຄືບັງຄັບບໍ່ໄດ້? ໄປຕໍ່ໄປກໍໄປເຫັນຄົນກຳລັງເຮັດເບັດລູກໜ້າວ່າ ເຂົາກຳລັງດັດລູກສອນ ລູກສອນອີກ. ລູກສອນມີຊີວິດບໍ່? ບໍ່ມີ. ບໍ່ມີຊີວິດ ຄືດັດໄດ້? ເຮົາມີຈິດ ມີຊີວິດ ມີຈິດ ເຮົາຄືດັດບໍ່ໄດ້? ນີ້ເພິ່ນເອແລ້ວເດ້ ສົງໄສເນນ ເນນອົງນີ້ນະ. ແມ່ນຈິດຕະສາມະເນນ ຫຼືແມ່ນອີ່ຫຍັງນີ້ລະ ຊື່ລາວ ສຸຂະ ສຸຂະສາມະເນນ ແມ່ນ ສຸຂະສາມະເນນ ສາມະເນນສຸກ. ໄປເຫັນຄົນເຮັດກົງລໍ້ ໄປເຫັນຄົນ ເພິ່ນຖາມອຸປັດຊາ ຖາມ ຕອບກັນ ເຂົາຄືດັດໄດ້ ເຮົາຄືດັດບໍ່ໄດ້? ຖວາຍບາດ ຖວາຍຈີວອນໃຫ້ອຸປັດຊາ ແລ້ວກໍສັ່ງຄົມພ້ອມເດ້. ຂໍໃຫ້ທ່ານເອົາປັດໄຈເພນມາໃຫ້ກັບຜົມສັນແດ່ ຜົມຊິກັບຄືນໄປທຳຄວາມພຽນ. ເອົາ ມັນຊິໄດ້ຢູ່ບໍ່ເນນນ້ອຍ ປັດໄຈເພນນີ້? ຄັນຖ້າໄມ່ໄດ້ດ້ວຍບຸນຂອງອາຈານ ກໍຕ້ອງໄດ້ດ້ວຍບຸນຂອງຜົມ ວ່າຊັ້ນ ເພິ່ນວ່າ ເນນນະ. ປານນັ້ນເດ້ ເນນວ່າ ຄັນບຸນອາຈານມີກໍຊິໄດ້ ຄັນບໍ່ມີບຸນອາຈານມີກໍບຸນຂອງຜົມກໍຕ້ອງໄດ້. ໄປກໍ ເຂົາກໍຖວາຍປັດໄຈເພນເພິ່ນນີ້ລະ ພະສາລີບຸດນະ. ສັນແລ້ວແລ້ວກໍ ເຂົາກໍຝາກໄປໃຫ້ເນນອີກໂຕໜຶ່ງ. ອັນນີ້ ເນນສຸຂະສາມະເນນກັບມາກໍເຂົ້າຫ້ອງແລ້ວກໍພາວະນາ ທຳຄວາມພຽນເລີຍ. ເທວະດາທັງສີ່ ມະຫາລັດທັງສີ່ມາເຝົ້າ ມາເຝົ້າທັງຂ້າງກຸຕິທັງສີ່ທິດ ມາໄລ່ນົກໄລ່ຫຍັງ ບໍ່ໃຫ້ມາລົບກວນສຽງດັງ ເນນກຳລັງທຳຄວາມພຽນ. ພະອິນມາຮັກສາສາຍຍູ ພະອິນລົງມາຮັກສາສາຍຍູປະຕູ. ພະພຸດທະເຈົ້າໄປລັດຢູ່ປະຕູໂຂງ ລາຊະພະສາລີບຸດມາຊິໄປ ເນນກຳລັງທຳຄວາມພຽນຢູ່. ພະສາລີບຸດກັບມາ ຊິໄປທຳລາຍມັກຜົນນິບພານຂອງສາມະເນນ. ເພິ່ນກໍເລີຍໄປລັດຖາມປັນຫາຢູ່ປະຕູໂຂງພຸ້ນນະ. ຈົນໄດ້ເວລາຈັ່ງປ່ອຍໃຫ້ພະສາລີບຸດເຂົ້າໄປ. ຕາເວັນກໍຢູ່ 5 ໂມງຄືເກົ່າ, ຕາເວັນກໍບໍ່ເຄື່ອນ ເພາະວ່າເນນບໍ່ທັນສັນເຂົ້າ. ນີ້ບຸນຍະລິດເດ້ ລິດຂອງ ລິດບຸນ ບຸນຍະລິດຂອງເນນ. ພໍເນນໄດ້ບັນລຸທຳໄດ້ ອອກມາແລ້ວກໍມາ ພະສາລີບຸດເອົາເຂົ້າເອົາອາຫານໃຫ້ສັນ. ສັນອີ່ມແລ້ວຈັ່ງຄ່ອຍ ແດດຄ່ອຍບ່າຍຄ່ອຍລົງໄປ. ຈັ່ງວ່າບຸບພະກຳຂອງເພິ່ນ ເພິ່ນເຮັດເພິ່ນສ້າງມາຈັ່ງໃດເນນອົງນີ້ ແຕ່ຊາດກ່ອນພຸ້ນຫຼາຍ ຫຼາຍຊາດມາ ຫຼາຍພັນຫຼາຍຮ້ອຍຊາດມາ ເຄີຍທຳບຸນນຳພະປັດເຈກ. ຊາດນັ້ນເປັນຄົນຫາຟືນຂາຍ ໄດ້ຟືນແລ້ວກໍແກ່ໃສ່ກຽນ ເອົາໃສ່ກຽນບັນທຸກ ບັນທຸກໃສ່ກວຽນໄປຂາຍໃນເມືອງ. ແຕ່ວ່າມີສ່ຽວຜູ້ໜຶ່ງຢູ່ໃນເມືອງ ເວລາໄປຂາຍຟືນກໍໄປນອນບ້ານສ່ຽວຫັ້ນລະ. ບາດນີ້ໄປຮ່ວມກັບເສດຖີ ຊິກິນເຂົ້າໂຊ ໂຊກິນເຂົ້າດ້ວຍຖາດທອງຄຳ ຊ້ອນທອງຄຳ ຖ້ວຍທອງຄຳ ໂອ້ ເຮັດພິຈິດພິສະດານໂຊໃຫ້ຄົນເບິ່ງ. ເພິ່ນນີ້ກໍຈະເຫັນ ກໍຍາມມື້ເຊົ້າກໍຕາມໄປເບິ່ງເສດຖີບໍລິໂພກອາຫານດ້ວຍຖາດທອງຄຳ. ເຫັນແລ້ວຫິວນຳ ຢາກກິນນຳ ມີແຕ່ຊິຕາຍຢ່າງດຽວ ບໍ່ໄດ້ກິນບໍ່ໄດ້ ບໍ່ຍອມ. ກໍເລີຍຂໍ ຂໍເຂົາກໍບໍ່ໃຫ້ດອກ. ຢາກກິນກໍໄດ້ຢູ່ ແຕ່ວ່າຕ້ອງມາທຳງານໃຫ້ 3 ປີສາກ່ອນ ວ່າຊັ້ນ. ເສດຖີວ່າ ບໍ່ແພງດອກ ແຕ່ວ່າຕ້ອງມາທຳງານໃຫ້ 3 ປີ ຈັ່ງວ່າຊິໄດ້ກິນ. ສຳລັບອາຫານທີ່ໃສ່ຖ້ວຍທອງຄຳ ຊ້ອນທອງຄຳ ຖາດທອງຄຳນີ້ ຍອມ ບໍ່ເອົາເງິນ ຕ້ອງການອາຫານໃສ່ຖາດທອງຄຳນະ ຢາກກິນຫຼາຍ. ຢູ່ໄປກໍບໍ່ພໍປີດອກ ເຮັດງານດີ ເປັນຄົນຊື່ສັດ. ເສດຖີກໍເລີຍຈັດພິທີໃຫ້ກິນເຂົ້າໂຊໃນເມືອງ. ວ່າພັດຕະ ລືມຊື່ ແຕ່ວ່າເຂົາຊື່ ມັນຄຳວ່າພັດຕະຢູ່. ປະກາດຮ້ອງເປົ່າວ່າ ນາຍທຸກຄະຕະເຂັນໃຈພຸ້ນແຫຼະ ຊິໄດ້ກິນອັນນີ້ ຊິໄດ້ກິນອາຫານນີ້ໂຊ. ຄົນກໍແຫ່ມາເບິ່ງຕົວມື້ນີ້. ຄົນທຸກ ຄົນທຸກຄະຕະຊິໄດ້ກິນ ອັນເສດຖີເພິ່ນມອບໃຫ້ເຮັດຄືຈັ່ງເສດຖີຫັ້ນລະ. ມີຄົນນາງຟ້ອນນາງລຳໂຊອອກມາໃຫ້ຄົນເບິ່ງ ແລ້ວກໍອາບນ້ຳອາບທ່າດ້ວຍ ອາບນ້ຳນົມ ແຊ່ ອາບນ້ຳແຮ່ແຊ່ນ້ຳນົມ ກ່ອນຊິບໍລິໂພກອາຫານ ເຮັດຄືເສດຖີເລີຍ. ກຳລັງຊິກິນນີ້ລະ ໄດ້ກຳລັງຊິຕັ້ງທ່າວ່າຊິກິນນີ້ ພະປັດເຈກກໍຢືນຖືບາດຢູ່ໃກ້ໆ ກໍເລີຍລຳເພິງຂຶ້ນມາດ້ວຍຄວາມຄິດຂອງເພິ່ນ ແລ້ວເຮົາທຸກຍາກປາກໝອງຢູ່ ຍ້ອນບໍ່ເຄີຍໃຫ້ທານຈັກເທື່ອນີ້ບໍນະ. ຜົນທານບໍ່ມີ ບໍ່ເຄີຍໄດ້ເຮັດໄດ້ທຳໄດ້ສ້າງໄວ້ ຫາກິນຝືດເຄືອງລຳບາກ ຂອງຄົນໄດ້ກໍບໍ່ໄດ້ ເຫັນຢູ່ກໍເອົາບໍ່ໄດ້ ກອງໂຈໂກຢູ່ກໍເອົາບໍ່ໄດ້. ເພິ່ນກໍເລີຍເອົາສຳລັບທີ່ເພິ່ນຮັບຈ້າງທັງປີລະ ເອົາໄປໃຊ້ພະປັດເຈກເບິດ ບໍ່ກິນ. ສຽງແຜ່ນດິນ ສຽງຟ້າຮ້ອງ ສຽງແຜ່ນດິນລັ່ນ ເຈົ້າເມືອງເປັນວ່າມັນເກີດຫຍັງຂຶ້ນ ໂກລາຫົນຂຶ້ນ. ສຽງເທວະດາ ສຽງເທວະດາກໍແຊວຮ້ອງສັນລະເສີນນາຍນີ້ລະ ນາຍພັດຕະນີ້. ເສດຖີຜູ້ນັ້ນກິນບໍ່ມີສຽງ ບໍ່ມີຜູ້ໃດມາສັນລະເສີນ ບັດນາຍຜູ້ນີ້ກິນຄືສັນລະເສີນ. ທານນີ້ໃຫ້ດ້ວຍໄດ້ຍາກ ທານໃຫ້ໄດ້ຍາກ ຕົວຊິໄດ້ມາ ຕົວຊິໄດ້ໃຫ້ມາໃຫ້ທານນີ້ ມັນເປັນຊີວິດຂອງເຂົາທັງຊີວິດ ເຂົາແລກມາດ້ວຍຊີວິດຂອງເຂົາ. ອານິສົງມັນຈຶ່ງແຮງ ອານິສົງຈຶ່ງຫຼາຍ. ທານໄດ້ດ້ວຍຍາກ ທານ 5 ບາດ 10 ບາດ 20 ບາດ 100 ບາດ 1000 ບາດ ກໍໄດ້ບຸນຫຼາຍກວ່າພວກທີ່ທານເປັນລ້ານຈັ່ງຊີ້ນະ. ທານເປັນລ້ານມັນໄປໂກງເຂົາມາກໍມີ ມັນບໍ່ໄດ້ບໍລິສຸດ ໄດ້ມາບໍ່ບໍລິສຸດ ໄປສໍ້ໂກງເຂົາມາຈັ່ງຊີ້. ຢ່າງໄດ້ເງິນ 500 ລ້ານນີ້ ຂ້າຄົນຊຸມນຸມໃຫ້ ຕໍ່ຕ້ານຄົນ ຂ້າຄົນຊຸມນຸມໃຫ້ ເຂົາເອົາເງິນມາແບ່ງກັນ ເສັດແລ້ວກໍເອົາມາສ້າງວັດ ຢ້ານບາບ ຂ້າຄົນຕາຍ ຂ້າຄົນຫຼາຍ ຂ້າຄົນຕາຍຫຼາຍ ຢ້ານບາບ ກໍເລີຍເອົາເງິນສ່ວນນັ້ນມາສ້າງວັດ ນິມົນພະມາຢູ່. ບໍ່ໄດ້ບຸນທໍ່ຮັກສາສິນ ບໍ່ໄດ້ບຸນທໍ່ເງິນ 20 ບາດຂອງຊາວບ້ານເຂົາ ເພາະເຂົາຊື້ນ້ຳປາກໍໄດ້ ເຂົາຊື້ເກືອກໍໄດ້ ເຂົາຊື້ພິກກໍໄດ້ ເຂົາຊື້ປາທູກໍໄດ້ ເປັນປະໂຫຍດຕໍ່ເຂົາ ເຂົາສາມາດສະຫຼະມາຊື້ໄດ້ນີ້ ເງິນສ່ວນນີ້ ບຸນເພິ່ນຈຶ່ງມະຫາສານ. ນາຍນີ້ແຫຼະ ເກີດມາຊາດນີ້ເລີຍເປັນສຸຂະສາມະເນນ. ມື້ເກີດມາ ຄົນໃຊ້ໃນບ້ານຄົນໜຶ່ງ ເຄີຍຊຸ້ມເຄີຍຖຽງກັນ ກໍເຊົາຊຸ້ມເຊົາຖຽງກັນຫຍັງ ກໍເລີຍດີເບິດທຸກຄົນ ກໍເລີຍຕັ້ງຊື່ວ່າ ສຸຂະກຸມານ. ແຕ່ວ່າອາຍຸ 7 ຂວບ ບວດເປັນສັດສິວິຫາລິກຂອງພະສາລີບຸດ. ເຈົ້າເພິ່ນສະຫຼາດ ແຄ່ເຫັນຄົນໄຂນ້ຳເຂົ້ານາ ເຫັນຄົນເຮັດດັດລູກສອນ ເຫັນຄົນທຳກົງລໍ້ ຈະເກີດປັນຍາ ເລີຍໄປດັດຈິດເຈົ້າຂອງ. ເພິ່ນມີອະທິການ ເພິ່ນສັ່ງສົມບາລະມີມາຫຼາຍແລ້ວ ບໍ່ແມ່ນຊິມານັ່ງພຸດໂທ ພຸດໂທຄືເຮົາ ໃຈຄືເພິ່ນ ມັນກໍບໍ່ຄືແລ້ວ ມັນບໍ່ຄືກັນເດ້. ບໍ່ໃຊ່ວ່າຊິເປັນຄືເພິ່ນ ເພິ່ນມັນເຕັມບໍລິບູນແລ້ວ ມັນຈັ່ງຄ່ອຍເປັນຂອງເພິ່ນໄປນັ້ນ. ເຮົາຊິມານັ່ງບໍລິກຳແຄ່ສະມະຖະຊື່ໆ ມັນບໍ່ເຖິງ ຈິດສະຫງົບຊື່ໆ ມັນບໍ່ເຖິງ ມັນບໍ່ທັນໄດ້ເປັນວິປັດສະນານະ. ຈັ່ງວ່າສິນນີ້ເປັນໂຕເຮັດໃຫ້ເກີດສະມາທິ. ສິນບໍລິບູນແລ້ວ ສະມາທິກໍບໍລິບູນ ບໍລິບູນຕາມສິນນີ້ແຫຼະ. ສິນຈຶ່ງສຳຄັນເປັນເບື້ອງຕົ້ນ. ສິນແລ້ວກໍສະມາທິ ອັນນີ້ ຈັ່ງຄ່ອຍມາເປັນປັນຍາທີຫຼັງ. ແຕ່ເຮົາເຂົ້າໃຈວ່າກໍຊິເປັນຫຍັງກໍເອົາໄວ້ກ່ອນລະ ມັນຊິບໍ່ເປັນປັນຍາກໍຕາມ ແຕ່ມັນກໍດີກວ່າບໍ່ເປັນ ດີກວ່າບໍ່ໄດ້ເຮັດ. ໃຫ້ຈິດສະຫງົບເປັນອາຫານ ປີຕິເປັນອາຫານຂອງຈິດ ຄຳເຂົ້າເປັນອາຫານຂອງກາຍ ຈັ່ງຊີ້ນະ ໄປເຮັດໃຫ້ມັນເປັນ. ຊາດນີ້ ໄດ້ຊາດນີ້ແຫຼະ ບໍ່ຕ້ອງໄປລໍຊາດໜ້າ ຢ່າໄປຫວັງວ່າຊິເກີດມາໃຫ້ຊາດໜ້າ ຊິຄ່ອຍຈະມາເຮັດ ຢ່າໄປຫວັງຊັ້ນ ຊັດມັນຊາດນີ້ແຫຼະໂລດ. ບໍ່ໄດ້ບໍ່ຍອມນະ. ຮ່າງກາຍແຂງແຮງ ໂລກໄພບໍ່ບຽດບຽນ ເຮັດເອົາ. ຈະຜັດວັນປະກັນພຸ້ງບໍ່ໄດ້. ຄັນສຳມາທິດຖິເຫັນຖືກ ທຳຄວາມພຽນມັນຖືກ ມັນກໍໄດ້ທັນທີແຫຼະ. ບາດນີ້ຄັນເປັນມິດສາທິດຖິຢູ່ ເຫັນຜິດຢູ່ ທຳຄວາມພຽນເບິດຄືນສອດແຈ້ງກໍບໍ່ເປັນ ຜົນກໍບໍ່ເກີດ ເພາະມັນຜິດ ເຫັນຜິດຢູ່ນີ້. ຄັນເຫັນຖືກນີ້ ເຮັດຈັ່ງໃດກໍໄດ້ບາດນີ້ ຈິດມັນຈັ່ງວ່າຊິປ່ຽນໄປ. ພາວະນາກໍຊິ ຈິດກໍຊິສະຫງົບໄດ້. ຊາດນີ້ຈັ່ງໃດກໍຕ້ອງເຮັດ ຢ່າໃຫ້ຂາດທຶນກໍແລ້ວກັນ. ເຮັດຈັ່ງໃດກໍໃຫ້ມັນໄດ້ ຢ່າງຂີ້ລ້າຍກໍສະມະຖະກຳມະຖານນີ້ ໃຫ້ມັນໄດ້ຮອງທ້ອງໄວ້ກ່ອນ ເປັນຕົ້ນທຶນໄວ້ກ່ອນ. ພັນສານີ້ກໍຕັ້ງສັດໃສ່ໂລດນີ້ ບໍ່ໃຫ້ເຜີ ເຜີກໍເຜີໜ້ອຍ ເຜີໄປກໍເອົາມາໃໝ່ອີກ ຕັ້ງສັດໃສ່ເລີຍ ຍົກເວັ້ນຫຼັບ. ມັນເລີຍບໍ່ມີເວລາຊິໄປຄິດຜູ້ນັ້ນຜູ້ນີ້ ຈັ່ງຊັ້ນຈັ່ງຊີ້ ບໍ່ມີເລີຍ. ມັນຫ່ວງ ເພາະວ່າມັນຄິດໄປບໍ່ໄດ້ ມັນຄິດໄປກຳມະຖານມັນເຫ່ຍເດ້. ພຸດໂທກໍຫາຍ ກຳມະຖານເຫ່ຍ ຕັ້ງໄວ້ບໍ່ຍັງ ເພາະວ່າຈິດມັນໄຫຼໄປທາງອິດສາພະຍາບາດຈັ່ງຊີ້ ບໍ່ໄດ້. ຈິດມັນບໍ່ຕັ້ງດັນ ບໍ່ຕັ້ງທ່ຽງ ບໍ່ຕັ້ງໝັ້ນ ຜົນມັນຈຶ່ງບໍ່ເກີດ. ນັ້ນນະ ຜົນມັນບໍ່ເກີດກໍເພາະວ່າເຮົາເຮັດບໍ່ແຍບຄາຍຫັ້ນລະ ບໍ່ມີຄວາມແຍບຄາຍ ບໍ່ມີມະນະສິການ ມະນະມະໂນ ບໍ່ເຖິງແກ່ນ ບໍ່ເຖິງແກ່ນກາງມັນແທ້ໆ. ເພິ່ນຈຶ່ງມີໄອ້ອິດທິບາດສີ່ນະ ຂໍ້ສຸດທ້າຍນີ້ ອິດທິບາດສີ່ ວ່າ ສັນທະ ສັນທະ ວິລິຍະ ຈິດຕະ ວິມັງສານີ້ ວິມັງສານີ້ຄືເຮັດໃຫ້ເຖິງເນື້ອ ເຖິງພິກ ເຖິງຂີງ ເຖິງແກ່ນເລີຍ ປະຕິບັດອິດທິບາດສີ່ນະ. ສັນທະ ຄວາມຍິນດີ ຄວາມພໍໃຈ ປະຕິບັດຕາມ. ວິລິຍະ ຄວາມພຽນກໍເກີດຂຶ້ນ. ຈິດ ໝາຍເຖິງຈິດສອດສ່ອງດູແລ ຈິດໝັ້ນຄົງ ຈິດບໍ່ຫວັ່ນໄຫວໄປຕາມໂລກະທຳແປດຈັ່ງຊີ້. ມັນຕ້ອງພິຈາລະນາເຖິງເນື້ອ ວິມັງສາກໍໝາຍເຖິງເນື້ອນະ ເຖິງເນື້ອເຖິງກະດູກພຸ້ນແຫຼ້ວ ມັນຈັ່ງຄ່ອຍຊິເຫັນເຫດເຫັນຜົນ ມັນຄ່ອຍຊິຮູ້ຈັກຄວາມປະໝາດບໍ່ປະໝາດເກີດຂຶ້ນ ຈິດກໍຊິຜ່ອງໃສຂຶ້ນ ຍ້ອນອິດທິບາດສີ່ນີ້ ເຮັດໃຫ້ໄດ້ຜົນ ມັກຜົນນິບພານຊິເກີດຂຶ້ນຈາກນີ້ໄປ. ເພາະເອົາຈິງເດ້ ທຳຈິງ ເຮັດໜ້ອຍກໍໄດ້ຫຼາຍ ຊຸມນີ້ ເຮັດຫຼາຍແຮ່ງໄດ້ຫຼາຍຕື່ມໄປອີກ. ຄັນເປັນສຳມາທິດຖິນີ້ ຄັນເປັນມິດສາທິດຖິ ເຮັດຫຼາຍກໍໄດ້ໜ້ອຍ ເຮັດຫຼາຍປານໃດກໍໄດ້ໜ້ອຍ ບໍ່ສົມ. ມັນຈຶ່ງຂີ້ຄ້ານເຮັດ ມັນຈຶ່ງບໍ່ຢາກພາວະນາ ຈົນມັນໄດ້ໜ້ອຍ ມັນບໍ່ສົມ ຍັງບໍ່ຂະຫຍັນ. ຄັນຢາກຂະຫຍັນກໍຕ້ອງດູໃຫ້ດີ ເບິ່ງໃຫ້ດີ ຕາດູຫູຟັງ ເບິ່ງ ມັນເປັນຫຍັງຈັ່ງຄ່ອຍດີ້ນລົນ ຈັ່ງຄ່ອຍບໍ່ສະຫງົບ ຕ້ອງມີເຫດມີຜົນ ຕ້ອງມີເຫດ ແລ້ວມາເບິ່ງຕະຫຼອມມັນ. ຢູ່ໄປຕາມໃຈປາກບໍ່ໄດ້ ຕາມໃຈປາກ ຕາມໃຈຕາ ຕາມໃຈປາກ ຕາມໃຈຫູບໍ່ໄດ້ ຕ້ອງສຳລວມອິນຊີ ອິນຊີອ່ອນ. ຈັ່ງເກີດມາຊາດນີ້ກັນບໍ່ໄດ້ມັກຜົນນິບພານນີ້ ໂອ້ ເສຍປຽບແລ້ວ ເສຍຊາດເກີດແລ້ວ. ສ່ຳໄສ້ເດືອນສ່ຳກິ້ງກືໄດ້ຈັ່ງໃດ? ເຮົາມັນຕ້ອງເໜືອກວ່າໄສ້ເດືອນກິ້ງກືຢູ່ແລ້ວ ເໜືອກວ່າໝາກວ່າແມວ ເໜືອກວ່າທຸກຢ່າງນັ້ນແຫຼະ. ຄັນເຮົາຊິເຮັດເອົາ ເພິ່ນຈັ່ງໃຫ້ຝຶກ ຝຶກຈິດດີແລ້ວ ນຳສຸກມາໃຫ້. ຈິດທັງ ຈັນທັງ ສຸຂາວະຫາ ສຸຂາວະຫັງ ບຸກຄົນໃດຝຶກຈິດແລ້ວນຳສຸກມາໃຫ້ທັນທີ ຄວາມສຸກເກີດຂຶ້ນເພາະຈິດສະຫງົບ. ບໍລິກຳໃຫ້ຕໍ່ເນື່ອງ ຕໍ່ເນື່ອງເດ້ ເຜີໄປກໍດຶງມາ ເຜີໄປກໍດຶງມາຄືເກົ່ານະ ດຶງມາຈົນມັນບໍ່ເຜີ ຈົນມັນບໍ່ໄປພຸ້ນນະ ຈົນມັນຍອມພຸ້ນນະ. ນັ້ນແຫຼະ ມັນຈັ່ງຄ່ອຍເກີດປະໂຫຍດ ຈິດເຮົາຈັ່ງຊິມີທີ່ເພິ່ງ ຈິດມີທີ່ເພິ່ງ. ດັ່ງກາຍເພິ່ງເຮືອນເພິ່ງຊານ ຈິດກໍຕ້ອງເພິ່ງສະລະນະ ເພິ່ງກຳ ກຳມະໂຍນິ ກຳມະພັນທຸ ເພິ່ງການກະທຳເຈົ້າຂອງເດ້. ເຮົາທຳດີ ເຮົາກໍໄດ້ຮັບຂອງດີຂອງເຮົາແລ້ວ ໃຜຊິມາຮັບແທນ? ໄມ່ມີໃຜຮັບແທນກັນໄດ້ເດ້ ຊຸມນີ້ ບໍ່ຄືທາງໃນໂລກນີ້ ໂລກໜ້າ ອາຍັງໂລໂກ ໂລກໜ້ານີ້ຕ້ອງເຮັດເອງ ໄປກໍໄປຜູ້ດຽວ ບໍ່ໄດ້ໄປພໍສອງດອກ ໄປຜູ້ດຽວ ເຖິງຕາຍພ້ອມກັນກໍໄປຄົນລະໝ່ອງຄືເກົ່າ. ເພາະວ່າພື້ນຄວາມຮູ້ ພື້ນຄວາມເຫັນມັນຕ່າງກັນ ນີ້ແຫຼະ ຈັ່ງວ່າການຝຶກພາວະນາມັນຈຶ່ງມີປະໂຫຍດ ສະໝອງປອດໂປ່ງ ຈຳດີ. ຄວາມຄິດເປັນລະບຽບ ໃຫ້ຄົນຝຶກສະມາທິໄດ້ ຄວາມຄິດບໍ່ລ່ອງລອຍ ບໍ່ເລື່ອນລອຍ ບໍ່ຟຸ້ງຊ່ານ ຄວາມຄິດເປັນລະບຽບ ເກີດປະໂຫຍດ. ເອົາ ແຄ່ນີ້ພໍປະມານ ດຽວກັບໄປຫາພາວະນາຕໍ່ກຸຕິ ໄດ້ເວລາກໍພັກຜ່ອນເດີ ມັນຕື່ນແຕ່ເຊົ້າ ຕີ 3 ມາພໍ້ກັນໃໝ່ ໄປ ຕີ 3 ເພິ່ນກໍມາພາວະນາຄືເກົ່າແຫຼະ ຈັດການເຈົ້າຂອງ.